सियावर रामचंद्र की। ଏ ପିଲେ, ପିଲାମାନେ ବୋ। ଆରେ କୁଆ ବୋଲୁଅଛି କୋଇଲି ମୁଁ ହେବି, ଆମ୍ବ ଡାଳେ ବସି ଦେଲେ। ହେ କୁଆ ବୋଲୁଅଛି କୋଇଲି ମୁଁ ହେବି, ଆମ୍ବ ଡାଳେ ବସି ଦେଲେ। ଆରେ ହଂସର ଚାଲି ଚାଲିବ କି ହେଲେ? ଏ ପିଲେ, ଆରେ ଚଟିଆ ଯେତେ ଉଠିଲେ। ମା ମଙ୍ଗଳା କେନ ଆବିର୍ଭାବ ହେଲେ ବୋ? ନାକେ? ହଁ। ନାକେ ଆବିର୍ଭାବ ହେଇଛନ୍ ମିଲବ। ହେଇଯାଇଛନ୍। ଇ ବା ଦେବତାକେ ପଚରା ରେ, 100 ଟଙ୍କା ଲାଗି ବା ପଲେଇ ଆଉଛେ ଯେ। ପଚର ଫେରି, କିଏ ଆସିଛେ ଯେ? ପାଗଲିଆ। କିଏ ଆସିଛେ? ହେଟା ଆସିଛେ ଯେ, ପଚର। ପେରମା ବାଉରି ଆଇଛେ। ହଁ। ଏ ପିଲା। ଓ। ହେଟା ପପଙ୍ଗାର ପେରମା ବାଉରି ଆଇଥିଲା ଇହାନି। ହଁ, ହଁ। ଆଇଛେ କାଣା ଇଟାକେ? ବା ଦେବତା ବା। ଫେର୍ ନା ଜାନି କରି ପଲେଇଛି। ଆରେ ପଚରା ରେ। ଯେନ୍ ପଚରଉଛୁ, ତୁଇ ଯେନ୍ ପ୍ରଶ୍ନ ମାନେ ପଚରଉଛୁ, ହଁ। ତାର ଉତ୍ତର ତୁଇ ନିଜେ ଜାନିଛୁ କି ନା ଜାନି? ନା ଜାନି। କହି ପାରିବି ତ। ହଁ। ଖାଲି ପଚରାସନ୍ ବୋଲି ପଚରଉଛୁ। ପଚରଉଛୁ। ଆରେ ଘର ଦ୍ୱାର କିଛି ନା ଥାଇ, ମା ବୁଆ କିଛି ନା ଥାଇ। ହଁ। ରକ୍ତ ବୀର୍ଯ୍ୟନୁ ଯେନ୍ ଛୁଆ ମାନେ, ଅସୁର ମାନେ ଯେନ୍ ଜନ୍ମ ହେଲେ, ହେଲେ। କେନୁ ପଡଲେ ବେ ଗଧ? କେନୁ? ହେଟା କାଣା ତଲେ ନା ପଡି? ହଁ। କାଣା କେନାଲେ ଉଲି ଗଲେ, ତୁମର ବାଘପାଲି ଟେମ୍ପୁର ବାରି ପଲେଇ ଗଲେ କେଁ? ହଁ। ପଲେଇ ଯାଇଥିବେ। ହଁ। ପୁଟଲ ବାଗ ନୁ ଟେମ୍ପୁ ଥି ଲଦି ହେଇକିରି ପଲେଇ ଗଲେ କେଁ? ଏ, ହଁ। ଆର୍ ସେ ତାର ବିଷୟବସ୍ତୁ ଦେଖଲୁ କେଁ? ଆଲା ଘରକେ ସୁଧରେଇଥିବେ ଛୁଆ ମାନେ ନା ରେ। ହଁ। ଆର୍ କନକନାବାର ତକ ଅବସ୍ଥା ହେବା। ହଁ। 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 ମତେ ଫେର୍ ବୋଲଛେ ବିନା ହେଲମେଟ କାହାକେ ମୁଇଁ କିଛି ନା କହବାର୍। ହଁ। ତୁଇ ତ ଅପରେସନ ପେସେଣ୍ଟ ହବୁ ତୁଇ। ହଁ। ଓଏ ଅପରେସନ ପେସେଣ୍ଟ। ହଁ। ଲୋକ୍ ଥରେ ଅପରେସନ ହେଲାଟା ଭୁଲି ଯାଏସନ୍। ତୁଇ ତ ପାଞ୍ଚ ପାଞ୍ଚ ଥର ଅପରେସନ ହେଇଛୁ, ଅପରେସନ ପେସେଣ୍ଟ। ହଁ। ସିକଲିନ ପେସେଣ୍ଟ, ଅପରେସନ ପେସେଣ୍ଟ। ହଁ। କେନ୍ କିସମର ଅପରେସନ ହଉଛେ ଯେ ଭାବ ତ ଆଜ୍ଞା ମାନେ, ଡାକ୍ତର ମାନେ ସୁଜି ପାଥରି ନେବାଟା କମ୍ କଥାଟେ? ହଁ। ଇତାର ପେଟେ ତ କେତେବେଲେ ସିଲ୍ ସିଲ୍ ପାର୍ ରେତବେ କାଁ ବୋଲଛେ ନେଇକରି। ହଁ। ସମାନ ହେଇଛେ କିନ୍ତୁ ବଢା ଅପରେସନ ହଉଛେ ନା ରେ। ହଁ। ସେ ଛୁଆ ମାନେ ଯେନ୍ କେନ୍ କେନ୍ ଜନ୍ମ ହେଲେ କାଁ କହେବୁ ତ? ହଁ। ମନ କହେ ଚେତା ପୁରୁଷ କେ ପିଲା। ଆର୍ ଗୁଟେ ପ୍ରଶ୍ନ ପଚରିଥିଲି। ହଁ। ମା ମଙ୍ଗଳାକେ ଯେନ୍ ପୁଷ୍ପମାଲ୍ୟ ଅର୍ପଣ କରସନ୍। ହଁ। ଠାକୁର ପୂଜା ପଦ୍ଧତିରେ ଅଛେ ବେଲା ପୁଷ୍ପାନି, ଅସ୍ତାନି, ମସ୍ତାନି, ଜସ୍ତାନି, ଜସ୍ପିନି, ଅସ୍ପିନି। କିଏ କିଏ ଲେଖସନ୍ ରେ ଇ ପୁରାଣ ମାନ ତ ଦେଖବି ଟିକେ। ଓହୋ, ସେଟା କାନୁ ଘିଚି ଆନିଛ ଦେଖଉଛୁ ହେଟା? ହଁ। ଇଏ, ବୁଆ, ଇସ୍, ଭାରି ସୁନ୍ଦରୀ ତମେ। ରାଗିଲେ ବି ତମେ, ଦେଖେଇଲେ ବି ତମେ, ପଢ଼ି କରି ଶୁନ ତୁମେ। କାଣା ଦେଖଉଛୁ ରେ, ଗ୍ୟାରେଣ୍ଟି ମାଲିକ ହେଟା? ଏ ଚନାଚୋର। ତୋର ପିରିୟଡ଼ ଆସୁ, ପଛେ କିରିମି ଚାବୁ, ମୁରି ହେନ୍ତେ ଦେଖାଇଛୁ, ମୁଇଁ କାଣା ନାଇଁ ଜାନବାର, କିରିମି ହେବେ ଚାବୁ ବୋଲି ତତେ। ହଁ। ଗଧ। ଠାକୁର ପୂଜା ପଦ୍ଧତିରେ ଅଛେ ବୋଲଛେ, ଏ ମାଧ। ଗାହକକେ ଫେର୍ ନା କହବାର କଥା ବୋଲଛୁ, ତୁଇ ଦେଇଛୁ ତୋର ବହି ଦେଖା। ହେ ମୋବାଇଲ ଦେଖି ଚଲାଟା ନା ହୁଏ, ନରେନକେ ନିଜେ ପଢ଼େଇ ବୋଲେ ନୁ ଲୋକ ଲାଗଲେ। ମୋବାଇଲ ଘିଚୁଛୁ, ସବୁ ତ ବ୍ଲାକ୍ ଆଣ୍ଡ ହ୍ୱାଇଟ୍। ଖାଲି ଦାନ୍ତ ଟିକ ଛାଡ଼ିଲେ, ବାକି ଗଲା ବେଲେ ହଲଦିଆ ରଙ୍ଗର ସାର୍ଟ ପିନ୍ଧିଥିଲେ। ହେତିଲେ କହେ, ହେ ମନରେ ହେ, ହେ ମନରେ ହେ, ହରି ଭଜନ ଛାଡ଼ି, ଆରେ ଦୁର୍ଲଭ ଜନମ, ଦୁର୍ଲଭ ଜନମ, ଦୁର୍ଲଭ ଜନମ। ଆରେ ଦୁର୍ଲଭ ଜନମ କଲୁ ଅଗାଡ଼ି, ମନରେ ହରି ଭଜନ ଛାଡ଼ି, ଦୁର୍ଲଭ ଜନମ କଲୁ ଅଗାଡ଼ି, ମନରେ ହରି ଭଜନ ଛାଡ଼ି, ମନରେ ହରି ଭଜନ ଛାଡ଼ି, ମନରେ ହରି ଭଜନ ଛାଡ଼ି, ମନରେ ହରି ଭଜନ ଛାଡ଼ି, ମନରେ ହରି ଭଜନ ଛାଡ଼ି। ମା ମଙ୍ଗଳାଙ୍କୁ ପୁଷ୍ପମାଲ୍ୟ ଯେନ୍ ଅର୍ପଣ କରସନ୍। ହଁ। କେନ୍ ମନ୍ତ୍ର ଉଚ୍ଚାରଣ କରସନ୍ ଭାଇ? ହଁ। ତୁଇ ଠିକ୍ କହୁଛୁ କି ମୁଇଁ ଠିକ୍ କହୁଛେଁ? ହେଟା ମା ମାନେ ବିଚାର କରବେ ଆର୍ ଆଜ୍ଞା ମାନେ ବିଚାର କରବେ। ହଁ। ତୁଇ ବଏଲୁ ଆସ୍ତାନି, ବସ୍ତାନି, ମିସ୍ତାନି, ଚିସ୍ତାନି, ଇସ୍ତିନି, କାକଣା ବଏଲୁ ଯେ ତୋରଟା ତୁଇ ଚିନ୍ତା କରବୁ। ହଁ। କିନ୍ତୁ ତାର ମନ୍ତ୍ର କେନ୍ଟା ପଚରା ହେଇଥିଲା ଭାଇ? ହଁ। କେନ୍ଟା ସେନ୍ ମନ୍ତ୍ର, ଶୁନ୍। ହଁ। ଶ୍ରିୟଶ୍ଚ ତେ ଲକ୍ଷ୍ମୀଶ୍ଚ ପତ୍ନ୍ୟା ଅହୋରାତ୍ରେ ପାର୍ଶ୍ୱେ ନକ୍ଷତ୍ରାଣି ରୂପମୂର୍ଚ୍ଛିନୋ ବ୍ୟାଧଂ ଶୃଣୁ ଈଶାଣା ସର୍ବମଈଶାଣା। କାଣ୍ଡାତ୍ କାଣ୍ଡାତ୍ ପ୍ରରହନ୍ତି ପୁରୁଷ ପୁରୁଷୋପରି ଏବାନ ଦୁର୍ବା ପ୍ରତେନୁ ସହସ୍ରେଣ ଶତେନ ଚ। ଯେନ୍ଟା ନା ଜାନି ନରେ, କାଣ୍ଡ ଘିଚି ଆନିକରି ନ ଗାଁ ଖୁଲି ଦେଖାବାର ମୁଡ଼େ ନା ରହ। ହଁ। ଇ 100 ଟଙ୍କା ଶୁଭମର ଦେଖିନେଲୁ କି ତୋତେ ବାପା ପଲେଇ ଆଲା ନା ବୋ? ହଁ। ଆର୍ 100 ଟଙ୍କାଟେ ମାର। ଇଟାକେ ଫେର୍ ମା ଆବା। ଆରେ ପିରିୟଡ଼ ଆର୍ ଗୁଟେ 100 ଟଙ୍କାଟେ ମାରବ ଯେତେବେଲେ କୁଡ଼ମା ପାରେ ଦିନେ ପଲେଇ ଆବା। ସେତେବେଲେ ପୁରା ଡାଇରେକ୍ଟ ପୁରା ଛିନ୍ନ ଛତ୍ରା ହେଇଯିବା। ମାଧବକେ ଫେର୍ ବରୁଆ ଆଉଥିଲା, ହଲୁଥିଲା, କାଣା ହେଇଛି ଯେ କାଣା ଛୋର ପାଇବୁ। ହଁ। ଛୋଟକାଟିଆ ଦେବତା ନା ଆସେ, ତାହେଲେ ମାଉଲି ଆବା, ନାହେଲେ ଠେଙ୍ଗା ଦେବତା ଆବା, ଏଡ଼କି ଦେବତା କେନ ପାଇବୁ, ଏଡ଼କି ଠେଙ୍ଗା ଆବା, ତୁଇ ମରିଗଲେ ବି ଡାଇରେକ୍ଟ ଛୁଆମାନକୁ ଡରାବୁ। ଟିକେ ରିକ୍ୱେଷ୍ଟ କରୁଛେ, ଛୁଆମାନେ ପାଖେ ନା ବସ। ବେ। କେତେବେଲେ କାଁ ଦେବତା ପଲେଇ ଆବା, କାଁ ଗ୍ୟାରେଣ୍ଟି ଅଛେ ନା ରେ ନୁନି? ହଁ। କହୁଛି। ଏ ପିଲେ, ହଁ। ଆରେ ମାତା ଗର୍ଭେ ରହି ଯାହା ଥିଲୁ କହି, ମତରେ ପଡ଼ିଲୁ ସବୁ ଗଲୁ ଭୁଲି। ମାତା ଗର୍ଭେ ରହି ଯାହା ଥିଲୁ କହି, ମତରେ ପଡ଼ିଲୁ ସବୁ ଗଲୁ ଭୁଲି। ମାତା ଗର୍ଭେ ରହି ଯାହା ଥିଲୁ କହି, ମତରେ ପଡ଼ିଲୁ ସବୁ ଗଲୁ ଭୁଲି। ମାତା ଗର୍ଭେ ରହି ଯାହା ଥିଲୁ କହି, ମତରେ ପଡ଼ିଲୁ ସବୁ ଗଲୁ ଭୁଲି। ଯେତେବେଲେ ଛୁଆ ମା ଗର୍ଭେ ଥିସି, ହଁ। ସେତେବେଲେ କେତେ କଥା ଭାବିଥିସି ଯେ ମୁଇଁ ଭଗବାନଙ୍କର ନାଁ ଗାଏମି ବୋଲିକରି। ହଁ। ବୋଲେ ମର୍ତ୍ତ୍ୟମଣ୍ଡଳରେ ଯେତେବେଲେ ଜନ୍ମ ହେଇକି ପଡ଼ି ଯାଏସି, ବେଶ। ସବୁ କଥାକେ ଭୁଲି ଯାଏସି ରେ ବାବୁ। ହଁ, ହଁ। ହଁ। ଇ ଯେନ୍ ଭନ୍ନି ବାଦ୍ୟ ମାନେ ବଜାସି, ହଁ। ସମ୍ବଲପୁରୀ ବାଦ୍ୟ ମାନେ ଯେନ୍ ବଜଉଛେ, ବେଶ। ଇଟା ନରେନ୍ଦ୍ର ବାହାକ ନୁ ଦେଖି ଦେଖି ଶିଖି ଶିଖି ବଜଉଛେ। ହଁ, ହଁ। ତୁଇ ଯେନ୍ ଦିନ ମରବୁ, ହେ ଦିନ ନିଆଁ ଜଲୁଥିଲା ବେଲେ ମୁଇଁ ଡେଗି ନେମି ବାଗି ଲାଗୁଛେ ହେ ଭିତରେ। କାଁ କରି ବେଲେ ତୁଇ ମରିଗଲେ ସବୁ ଏନ୍ତା ବାଦ୍ୟ ମାନେ ପାଥରି ବସିବେ କି ନି? ହଁ, ହଁ। ଆର୍ ତୋର୍ ନୁ ଯେନ୍ ଶ୍ଲୋକ ମାନେ ଉଦ୍ଧୃତ ହଉଛେ, ବିସ୍ତାନି, ମସ୍ତାନି, ଯାହା ପାରି ତାଇ ସେ ଛୁଆ ମାନେ ଯେନ୍ ଜନ୍ମ ହେଇ ଯାଉଛନ୍। ହଁ। ଧନ୍ୟବାଦ ତୋର ଡାକ୍ତର ଆର୍ ଧନ୍ୟବାଦ ତୋର ଆଶା ଦିଦି ବିଲବ। ଏନ୍ତିରେ ଛୁଆ ହେଲା ବେଲେ ସେ ଏତ୍କି ଆଜା ବାଜା ହେବାରଟା ବସ୍ ବାଲା ବି ଧନ୍ୟବାଦ ସେ। ବେଶ। କାଁ ସେ ଆଜା ହଉଛନ୍ ରେ ମୋ ବସ୍ତି। ହଁ। ହେନ୍ କେ ଯାଉଛେ ବୋଝେଇ, ଇନିର୍ ପଇସା ତତେ ନା ଅଟବାର ରେ। ଶୁଭମ କେ ଭୁଗଲି ଟେ ମାଗମି କେ ବେକେ ବାନ୍ଧବୁ, ଗାଁ ମୁଡୁ ଗାଁ ବୁଲି ଆବୁ। ଚାଉଲ ଚୁଲା ଦେବେ, ଛୁଆ ମାନକୁ ଛୋନ ପାପଡ଼ି ଖୁଆବୁ ତେଥର। ହଁ। ଜୟ ହରେ କୃଷ୍ଣ। ଜୟ ଶ୍ରୀ କୃଷ୍ଣ। ଡାଇରେକ୍ଟ ଛୁଆ ମାନେ ବାଘପାଲି କେନ୍ଦାଲୁ ଯାଇକରି ପପଙ୍ଗାର ବ୍ରିଜ ନୁ ବାହାରି ପଡୁଛନ୍। ହଁ। କିନ୍ତୁ ସେଟା ମୁନଗା ତିନ୍ ଖଣ୍ଡ ହେଲେ ବି ଛୁଆ ମାନେ ଜନ୍ମ ହେଇ। ମାଧବ, ତୁଇ ଯେନ୍ ମରବୁ ଠେଙ୍ଗା ହେବୁ। ହଁ। ଆରେ ଭାବୁଅଛୁ ମିଛ, ଭାବୁଅଛୁ ମିଛ, ଭାବୁଅଛୁ ମିଛ। ଭାବୁଅଛୁ ମିଛ, ଭାବୁଅଛୁ ମିଛ, ଭାବୁଅଛୁ ମିଛ। ଭାବୁଅଛୁ ମିଛ, ଭାବୁଅଛୁ ମିଛ, ଭାବୁଅଛୁ ମିଛ। ଆରେ ଭାବୁଅଛୁ ମିଛ ମାୟାରେ ପଡ଼ି ହରି ଭଜନ ଛାଡ଼ି ଭାବୁଅଛୁ ମନରେ ହରି ଭଜନ ଛାଡ଼ି, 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 ହରି ଭଜନ ଛାଡ଼ି। बोल भाई प्रेम से। ରାଧେ ଶ୍ୟାମ। ମା ପାର୍ବତୀଙ୍କ ଅବତାର ହେଲା। ହଁ। ମା ପାର୍ବତୀଙ୍କ ଅବତାର ହେଲା ଦୁର୍ଗା, କାଳୀ, କାତ୍ୟାୟନୀ। ହଁ। କହିଦେ ଟିକେ, ଖାଲି କହୁଥିବୁ କେଁ? ଆମର ଶୁଭମ ଭାଇ ପଇସା ମାରି ଆଲେ। ହଁ। ଆର୍ ଆଶୀର୍ବାଦ ଦିଅ ବୋଲଛେ। ହଁ। ମାନେ ଏବେ ଅପରେସନ ହେଇଛେ, ତାକେ 100 ଟଙ୍କା ମାନେ ନା ଅଟବାର, 500, 1000 ଉଲ। ହଁ। ତାର କହେବାର ମାନେ ସରମ ଲାଗୁଛେ ତୋତେ ରେ? ହଁ। ଏ ଛିଟକେଲ ବନ୍ଦଲି। ହଁ। ଫୁଟକେଲ ବନ୍ଦଲି। ଯେନ୍ ପ୍ରଶ୍ନ ମାନେ ପଚରଉଛୁ ତାର ଉତ୍ତର ଜାନିଛୁ? ନାଇଁ। ଏକେ ଗୁଟେ ପ୍ରଶ୍ନ ପଚରେଛେ ସକାଲୁ ବେଲବୁଡ଼ା ତ। ହଁ। ତମର ପାର୍ଟିର ଯେ ଜାନବ କହେବ। ତୁଇ କେତେଟା ପିରିୟଡ ହେଲାନ ଆର୍ କେତେଟା ପ୍ରଶ୍ନ ମତେ ପଚରାଲୁନ? ବେଶ। ମୃଦଙ୍ଗ ତଲେ ଥୁଆ ହେଇଥିସି। ହଁ। କାନ୍ଧ ନିକେ ଯେନ୍ ନେସି, ହଁ। କେନ୍ ମନ୍ତ୍ର ଉଚ୍ଚାରଣ କରସନ୍? କେନ୍ଟା? ଯସ୍ୟାଂ ଶ୍ରୀମଦ୍ ଯଶୋଦା ସୁତ ପଦ କମଲେ ନାସ୍ତି ଭକ୍ତି ନରାଣାମ୍। ନରାଣାମ୍। ଯସ୍ୟାଂ ମା ବୀରକନ୍ୟା ପ୍ରିୟ ରସ ଗୁଣ ନୟନାନୁରକ୍ତା ରସଜ୍ଞା। ରସଜ୍ଞା। ଧିକ୍ ତାଂ ଧିକ୍ ତାଂ ଧିକ ଏତାନ୍ କଥୟତି ତ୍ରିଶତଂ କୀର୍ତ୍ତନୌ ସ ମୃଦଙ୍ଗ। ମୃଦଙ୍ଗ। ତତେ ବେଙ୍ଗ ମାନେ ନା ଡରବାର, ଛୁଆ ମାନେ କାଣା ଡରବେ? ଦିକେ ପଲେଇ ଆଇଲେ ନା, ତାର କେତେବେଲେ ମୁନା ଭିତରକେ ପଲେଇ ଯିବେ, ତୋର ଅପରେସନ ଜାଗା ନୁ ଲୁଚେ ବେଙ୍ଗ। ହଁ। କଥା ଲାଗୁଛି, କଥା ଲାଗୁଛି। ଓହୋ, ବେଙ୍ଗ ଆର୍ ନରେନ କଥା ହଉଛନ୍, ଦେଖ, କେନ ଅପରେସନ ହେଇଛୁ ବୋଲଛେ, ସାର୍ଟ କେନ। ମୋର୍ ପ୍ରଶ୍ନ ଥିଲା, ମା ସର୍ବମଙ୍ଗଳାଙ୍କ ଅବତାର ଯେତେବେଲେ ଥିଲା, କେନ୍ ମାସ, କେନ୍ ଦିନ, କେନ୍ ତିଥିରେ ଅବତାର ହେଇଥିଲେ? ହଁ। କାଇଁ ଗଲା ସେଟା ବୋ? ସକାଲ ପାଇଁ ଯିବା, ଗୁଟେ ପ୍ରଶ୍ନରେ ସକାଲ ପାଇଁ ଯିବା। ହଁ। ନାକେ ଅବତାର, ନାକେ ବାହାରିଥିଲେ। ଆସୁ। ମା ମଙ୍ଗଳା ନାକେ ବାହାରିଥିଲେ। ହଁ। ମା ପାର୍ବତୀଙ୍କର ଅଷ୍ଟମ ଅବତାର ହେଲା ସର୍ବମଙ୍ଗଳା। ହଁ। କେନ୍ ଦିନ, କେନ୍ ତିଥି, କେନ୍ ପକ୍ଷରେ ଅବତାର ନେଇଥିଲେ? ହଁ, ହଁ। ହେବା କି ତ? ଆସୁ। ବାବୁ, ମହାଭାରତ କଥାଟେ ହେଲା ଯେ ଅର୍ଜୁନ ମଲା ପାଞ୍ଚ, ହଁ, ଆର୍ କର୍ଣ୍ଣ ମଲା ପାଞ୍ଚ। ହଁ। କିନ୍ତୁ କର୍ଣ୍ଣ ନିଜର ମାର ସ୍ନେହ ମମତାକେ ପାଇ ନା ପାରଲେ। ହଁ। କିନ୍ତୁ ଭାଇ ସ୍ନେହ ମମତାକେ ବି ପାଇ ନା ପାରଲେ। ହଁ। ସେନ୍ତା ବୋଲିକରି ଗୋଟେ ଗୀତଟେ ହଉଛି। ଆସୁ। ଏ ପିଲେ, ଏଇ ତ ମହାଭାରତ ସମର ସରିନି। ଲବଙ୍ଗ ଖାଉଛୁ? ରଣମୁଖା କୁରୁକ୍ଷେତ୍ର ଅସରା କାହାଣୀ ଏ ପାଖରେ ବନ୍ଧୁ, ସେ ପାଖରେ ଭାଇ, ଏ ପାଖରେ ଭୀଷ୍ମ, ସେ ପାଖେ କହ୍ନେଇ। କାନ୍ଦି କାନ୍ଦି କୁନ୍ତୀ ଆଖି, କାନ୍ଦି କାନ୍ଦି କୁନ୍ତୀ ଆଖି ଝରି ଯାଏ ତ ଝରଣା। କର୍ଣ୍ଣ, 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 କର୍ଣ୍ଣ ମନ ଆଜି କିଛି ବୁଝେ ନା, କର୍ଣ୍ଣ ମନ ଆଜି କିଛି ବୁଝେ ନା, କର୍ଣ୍ଣ ମନ ଆଜି କିଛି ବୁଝେ ନା, କର୍ଣ୍ଣ ମନ ଆଜି କିଛି ବୁଝେ ନା। ଏଇ ତ ମହାଭାରତ ସମର ସରିନି। ରଣମୁଖା କୁରୁକ୍ଷେତ୍ର ଅସରା କାହାଣୀ। ଏ ପାଖରେ ବନ୍ଧୁ, ସେ ପାଖରେ ଭାଇ। ଏ ପାଖରେ ବନ୍ଧୁ, ସେ ପାଖରେ ଭାଇ। ଏ ପାଖରେ ଭୀଷ୍ମ, ସେ ପାଖେ କହ୍ନେଇ। ଏ ପାଖରେ ଭୀଷ୍ମ, ସେ ପାଖରେ କହ୍ନେଇ। କାନ୍ଦି କାନ୍ଦି କୁନ୍ତୀ ଆଖି, କାନ୍ଦି କାନ୍ଦି କୁନ୍ତୀ ଆଖି ଝରି ଯାଏ ତ ଝରଣା। କର୍ଣ୍ଣ, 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 କର୍ଣ୍ଣ। କର୍ଣ୍ଣ ମନ ଆଜି କିଛି ବୁଝେ ନା, କର୍ଣ୍ଣ ମନ ଆଜି କିଛି ବୁଝେ ନା। କର୍ଣ୍ଣ ମନ ଆଜି କିଛି ବୁଝେ ନା, କର୍ଣ୍ଣ ମନ ଆଜି କିଛି ବୁଝେ ନା। ହଁ। ଖାବେ କାଇଁ? ହଁ, ହଁ। କେତେ ରେସ୍ ରଡୁଛେ। ହଁ। ଆରେ ହେତ୍କି ରଡବାର କାଣା ଅଛେ ଗୀତ? ନାଇଁ ନ। ଗୀତ କେ ଗତ, ହଁ। ବାଦ୍ୟ କେ ଘାତ, ଘାତ। କ୍ଷେତ କେ ଖତ, ଖତ। ଆର୍ ମୂର୍ଖ କେ ଲାତ ବଏଲା। ହଁ। ଗତରେ କାଇଁ ନେବୁ ତୁଇ? ତୁଇ ସବୁ ଗୀତ କେ ରଡବୁ ତୁଇ। ହଁ, ହଁ। ଦେବତା ଗୋ, ଦେବତା ଗୋ, ଦେବତା ଗୋ। ଆରେ ମା ବୋଲି ଦିନେ ଡାକି ପାରି ନାହିଁ, ଭାଇର ସ୍ନେହ ଦିନେ ପାଇ ନାହିଁ। ମା ବୋଲି ଦିନେ ଡାକି ପାରି ନାହିଁ, ଭାଇର ସ୍ନେହ ଦିନେ ପାଇ ନାହିଁ। ଅପମାନ ନୀତି ଜଳେ ତାର ଜୁଇ, ସୁତ ପୁତ୍ର ବୋଲି ସବୁ ଯାଏ ସହି। ଅପମାନ ନୀତି ଜଳେ ତାର ଜୁଇ, ସୁତ ପୁତ୍ର ବୋଲି ସବୁ ଯାଏ ସହି। ସମୟର, ସମରରେ, ସମୟର, ସମୟରେ, ସମର, ସମରରେ, ସମୟର, ସମୟରେ। ଏଇ ତ ଗୋଟେ ବାହାନା। କର୍ଣ୍ଣ, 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 କର୍ଣ୍ଣ। ଜମା ବୁଝେ ନା, ନରେନ ମନ ଆଜି ଜମା ବୁଝେ ନା। ଅପରେସନ ଜାଗା ପରେ କନ୍ କନାଲାନ, ସୁଜି କେନ୍ତା ଡାକ୍ତର ଛାଡ଼ି ନେଲାନ। କର୍ଣ୍ଣ ମନ ଆଜି କିଛି ବୁଝେ ନା, କର୍ଣ୍ଣ ମନ ଆଜି କିଛି ବୁଝେ ନା। କର୍ଣ୍ଣ ମନ ଆଜି କିଛି ବୁଝେ ନା। କର୍ଣ୍ଣ ମନ ଆଜି କିଛି ବୁଝେ ନା। ଛାଡ଼। ନାଇଁ ଜାନଲୁ? ହଁ, ହଁ। ନା ହୁଏ। କହିନେ ତ। ଓଁ ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ। ଓଁ ସର୍ବମଙ୍ଗଳ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ। ଶରଣ୍ୟେ ତ୍ର୍ୟମ୍ବକେ ଗୌରୀ। ଏ ପିଲେ, ହେ ନାରାୟଣୀ ନମୋସ୍ତୁତେ। ଆମର ଖୁଦୁରୁକୁଣୀ ଓଷା ଆମର ଭଉଣୀମାନେ କରିଥିଲେ। ଖୁଦରଙ୍କୁଣୀ ଯେନ୍ଟା ବୋଲସନ୍, ଖୁଦୁରୁକୁଣୀ ମା ସର୍ବମଙ୍ଗଳାଙ୍କର ପୂଜା ଅର୍ଚ୍ଚନା କରିଥିଲେ। ହଁ। ଯେ କିଏ କରିଥିଲା ପ୍ରଥମେ ଆର୍ କେନ୍ ଫଳ ପାଇଥିଲା? ହଁ। ଏନ୍ତା ଗୁଟେ ଭଉଣୀଟେ ବି କରିଥିଲା। ହଁ। ଯେନ୍ଟା କି କହେସନ୍, ହଁ। ମାନେ ସାଧବର ତପୋଇକେ କହେସନ୍। ହଁ। ତ ବାବୁ, ସେ ବିଷୟବସ୍ତୁକେ ଟିକେ ନେଇକରି ଆମା। ଆସୁ। ବିଷୟବସ୍ତୁ ଗାଲ ଭାଇ, ମାଧବ ଭାଇ। ହଁ, ହଁ। ମହିଷାସୁର, ତମେ ଏନୁ କାଣା ଦୁର୍ଗା ପୂଜା ନାଚି ଯାଇଛ? ହଁ। କାଣା ନାଚିଛ ଆର୍ କାଣା ଗାଉଛ ତମେ ପହେଲା? କାଣା ଗାଉଛ? ହଁ। ହଁ, ହଁ, ହଁ। ନାଇଁ ଡରବୁ ପୁତ। ହଁ। କାଂସ। ଶୁଣ ଶୁଣ ସୁଜ୍ଞ ଜନ ଦେଇ ମନ କର୍ଣ୍ଣ। ଖୁଦୁରୁକୁଣୀ ଓଷାଏ ଅପୂର୍ବ କ୍ଷଣ, ଅପୂର୍ବ କ୍ଷଣ କି ହୋ, ଅପୂର୍ବ କ୍ଷଣ। ଅପୂର୍ବ କ୍ଷଣ କି ହୋ, ଅପୂର୍ବ କ୍ଷଣ। ଶୁଣ ଶୁଣ ଦୁର୍ଯ୍ୟୋଧନ, ସେଇ ମନ କରନ, ଖୁଦୁରୁକୁଣୀ ଓଷାଏ ଅପୂର୍ବ କ୍ଷଣ, ଅପୂର୍ବ କ୍ଷଣ କି ହୋ, ଅପୂର୍ବ କ୍ଷଣ, ଅପୂର୍ବ କ୍ଷଣ କି ହୋ, ଅପୂର୍ବ କ୍ଷଣ। ହେ ଶୁଣ। ଇଟା କେନ୍ ଗତ ଯାଉଛେ? ଇଟା ହଉଛେ ମାଧବ ଭାଇ ଅକାଟ୍ୟ ବଚନ। ହଁ। ଅକାଟ୍ୟ ବଚନ ଥି ତାର ସ୍ୱର ମାନେ ଗତ କାଁ ବୋଲୁଛେ? କାଁ ବୋଲୁଛେ? ଭଉଣୀ ଘରେ ଭାଇ ଯେ କୁକୁର ସମାନ, ଶ୍ୱଶୁର ଘରେ ଜ୍ୱାଇଁ ଯେ କୁତ୍ତା ଠାରୁ ହୀନ। ବୁଝି ହଉଛେ କି ନାଇଁ ରେ ଭାଇ ରେ ନରେନ? ଶ୍ୱଶୁର ଘରେ ଜ୍ୱାଇଁ ଯେ କୁତ୍ତା ଠାରୁ ହୀନ, କୁତ୍ତା ଠାରୁ ହୀନ, କୁତ୍ତା ଠାରୁ ହୀନ। କୁତ୍ତା ବେଲେ ବୁଝୁଛୁ? କୁତ୍ତା, କୁତ୍ତା। ବେଡ଼ି ଲାଜୁଛେ, ବେଡ଼ି ଭାଜୁଛେ, ଝୋଲ୍ ନା କରତୁ ରେ। କରବା। ଭଉଣୀ ଭାଇ ଘରେ କୁକୁର, ଶ୍ୱଶୁର ଘରେ ଜ୍ୱାଇଁ ଯେ କୁତ୍ତା ଠାରୁ ହୀନ। ହେ ଶୁଣ, ହେ ଶୁଣ, ଶୁଣ, ସୁଜ୍ଞଜନ, ଦେଇ ମନ କରନା, ଖୁଦୁରୁକୁଣୀ ଓଷାଏ ଅପୂର୍ବ ଆଖ୍ୟାନ, ଅପୂର୍ବ ଆଖ୍ୟାନ କି ହୋ। ଅପୂର୍ବ ଆଖ୍ୟାନ, ଅପୂର୍ବ ଆଖ୍ୟାନ କି ହୋ, ଅପୂର୍ବ ଆଖ୍ୟାନ। ଏ ଆଖ୍ୟାନ ଶୁଣି ଜନେ ହେବ ପୁଣ୍ୟବାନ, ସକଳ ପାପ ଯେ ତୁମ୍ଭ ହୋଇବ ଖଣ୍ଡନ, ହୋଇବ ଖଣ୍ଡନ କି ହୋ। ହୋଇବ ଖଣ୍ଡନ କି ହୋ, ହୋଇବ ଖଣ୍ଡନ, ହୋଇବ ଖଣ୍ଡନ କି ହୋ, ହୋଇବ ଖଣ୍ଡନ, ହୋଇବ ଖଣ୍ଡନ କି ହୋ, ହୋଇବ ଖଣ୍ଡନ। ହଁ। ନୁହେଁ, ନୁହେଁ। ଆହା। ଏ ପିଲେ, ଆରେ କୃଷ୍ଣ ପ୍ରତିପଦା ତିଥି, କୃଷ୍ଣ ପ୍ରତିପଦା ତିଥି, କୃଷ୍ଣ ପ୍ରତିପଦା ତିଥି, କୃଷ୍ଣ ପ୍ରତିପଦା ତିଥି। କୃଷ୍ଣ ପ୍ରତିପଦା ତିଥି। ହଁ। ଆରେ ଯେତେ ରବିବାର। କୃଷ୍ଣ ପ୍ରତିପଦା ତିଥି ଯେତେ ରବିବାର, ଆରେ ଭକ୍ତି ମନରେ ପୂଜିଲେ, ଭକ୍ତି ମନରେ ପୂଜିଲେ, ଆରେ ମଙ୍ଗଳ ପାର। ବାବୁ, ଖୁଦୁରୁକୁଣୀ ଓଷା, ମା ମଙ୍ଗଳାଙ୍କ ପୂଜା। ହଁ। ଯେ ଭକ୍ତି ମନରେ ପୂଜିଲେ, ହଁ, ତାର ନିଶ୍ଚୟ ମଙ୍ଗଳ ହେଇଥାଏ। ହେବା। ହଁ। ଏଟା କେବଳ ନାରୀମାନଙ୍କର ହିଁ ବ୍ରତ। ହଁ। ତ ବାବୁ, ଦିନେ, ହଁ, କୃଷ୍ଣ, ହଁ, ଗୋଲୋକ, ହଁ, ବିହାରରେ ଏବଂ ରୁକ୍ମିଣୀ କଥା ଲାଗୁଛନ୍। ହଁ। ଯେ ଚକ୍ରଧର କହୁଛନ୍ ରୁକ୍ମିଣୀଙ୍କୁ, ହଁ, ଯେନ୍ ଯେନ୍ ନାରୀମାନେ ପୂଜା କରୁଛନ୍ କୃଷ୍ଣ ପ୍ରତିପଦା ତିଥିରେ ଯେନ୍ ରବିବାରରେ, ହଁ, ଏଟା କେଁ ପୂଜାର କେଁଥିର୍ ଲାଗି ବୋଲିକରି ପଚରାଉଛନ୍ କୃଷ୍ଣ। ଯେ ରୁକ୍ମିଣୀ କହୁଛନ୍ କାଁ ବୋଲିକରି? ଆରେ ବୋଲନ୍ତି ରୁକ୍ମିଣୀ ହେ ଚକ୍ରଧର, ବୋଲନ୍ତି ରୁକ୍ମିଣୀ ହେ ଚକ୍ରଧର, ବୋଲନ୍ତି ରୁକ୍ମିଣୀ ହେ ଚକ୍ରଧର, ବୋଲନ୍ତି ରୁକ୍ମିଣୀ ହେ ଚକ୍ରଧର। ଆଦିତ୍ୟ ବାର ଏ ମଙ୍ଗଳା ଉଷାଏ, ଆଦିତ୍ୟ ବାର, ଆଦିତ୍ୟ ବାର ଏ ମଙ୍ଗଳା ଉଷାଏ। ଆଦିତ୍ୟ ବାର ଏ ମଙ୍ଗଳା ଉଷାଏ। ହଁ। ଆରେ ଖୁଦୁରୁକୁଣୀ ଯେ ନାମଟି ତାର, ଖୁଦୁରୁକୁଣୀ ଯେ ନାମଟି ତାର, ଖୁଦୁରୁକୁଣୀ ଯେ ନାମ ହଁ। ଖୁଦୁରୁକୁଣୀ ଓଷା କେନ୍ତା କିସମେ? ହଁ। ଯେ ରୁକ୍ମିଣୀ କହୁଛନ୍ ଚକ୍ରଧରଙ୍କୁ। ବେଶ। ଯେ ଶୁକ୍ରାବତୀ ଫେର କହୁଛନ୍ ତାଙ୍କର ଶାଶୁକେ କାଁ ବୋଲିକରି? କାଁ ବୋଲି? ଆରେ କହୁଛନ୍ତି ଶୁକ୍ରାବତୀ ଶୁଣ ଶୁଣ। ଏ ପିଲେ, କହୁଛନ୍ତି ଶୁକ୍ରାବତୀ ଶୁଣ ଶୁଣ। ଏ କହ ଏ ଉଷାର ବିଧାନ ଶୁଣ ଶୁଣ। ଏ କି ମନ୍ତେ ଆହା ପୂଜା ଯେ, କି ମନ୍ତେ ଆହା ବିଧାନ, କହ ଏ ଉଷାର ବିଧାନ ଶୁଣ ଶୁଣ। ଏ କହ ମୋ ବ୍ରତେ ଆହେ ଯେ ଶୁଣ ଶୁଣ। ଏ କିପରି ଏହା ପୂଜା ଯେ, କିପରି ଏହା ବିଧାନ, କହ ମୋର ବ୍ରତେ ଶୁଣ ଶୁଣ। ବଧୂ ବଚନେ କଲେ ଦୟା ଶୁଣ ଶୁଣ। ଯେ କାଁ ବୋଲିକିରି କହୁଛନ୍? କାଁ ବୋଲି? ଏ ପିଲେ। ଆରେ ଦ୍ୱୀପ ମଧ୍ୟେ ଅସ୍ତଗିରି, ଦ୍ୱୀପ ମଧ୍ୟେ ଅସ୍ତଗିରି, ଦ୍ୱୀପ ମଧ୍ୟେ ଅସ୍ତଗିରି, ଦ୍ୱୀପ ମଧ୍ୟରେ ଅସ୍ତଗିରି। ହଁ। ଆରେ କେତେ ହେ ଅନ୍ତର, କେତେ ହେ ଅନ୍ତର। କେତେ ହେ ଅନ୍ତର, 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 କେତେ ହେ ଅନ୍ତର। ଯେ ଦ୍ୱୀପ ମଧ୍ୟରେ ଅସ୍ତଗିରି। ହଁ। ଦ୍ୱୀପ ମଧ୍ୟରେ ଅସ୍ତଗିରି, ଅସ୍ତଗିରି ମଧ୍ୟରେ କେତେ ହେ ଅନ୍ତର ଗୁଟେ ଦ୍ୱୀପଟେ ଥିଲା। ବେଶ। ସେ ଦ୍ୱୀପର ନାଁଟା କେନ୍ଟା? କେନ୍ଟା? ସେ ଦ୍ୱୀପରେ କିଏ ରହୁଥିଲେ? କିଏ ରହୁଥିଲା? କିଏ ରହୁଥିଲେ? ହଁ। ଏ ରାଜା ତିଳଧ୍ୱଜ ସେହି, ରାଜା ତିଳଧ୍ୱଜ, ରାଜା ତିଳଧ୍ୱଜ ସେହି, ରାଜା ତିଳ। ଆରେ ଉତ୍ତମ ନଗରେ, ଉତ୍ତମ ନଗରେ। ଉତ୍ତମ ବନରେ, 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 ଉତ୍ତମ ବନରେ। ଆର୍ ତୁଇ ଇନକେ ଦୁର୍ଗା ପୂଜା ନାଚିଛୁ। ହଁ। ଖୁଦୁରୁକୁଣୀ ବିଷୟକେ ଆମେ ବୋଲଛୁ, ତୁଇ ମହିଷାସୁରକେ ମାରୁଛୁ ଏନୁ ତୁଇ। ଏନ୍ତା ତୋର ବାଗିର କୁଳାଙ୍ଗାର ଗାୟକଟେ ମୁଇଁ ନା ଦେଖି କେବେ। ନାଇଁ। ଇ ତ ହଉଛେ ଗାୟକ। ନାଇଁ। ଦାଁତକେ ଦେଖ ନା, ଖାଲି ଦାଁତ ଖାଲି ଧୋବ ଦେଇଛେ, ଆର୍ କିଛି ଧୋବ ନାଇଁ ଦିଶବା। ହଁ। ହଁ। ଚଲୋ। ହଁ। ଏନ୍ତା। ତ ବାବୁ, ବେଶ। ରାଜା ତିଳଧ୍ୱଜଙ୍କର ନଗରରେ ବାବୁ ସତ୍ୟ ଏକା ମିଛ ନାହିଁ ତାଙ୍କ ସଭାରେ। ହଁ। ସେ ଗୁଟେ ସତ୍ୟବାଦୀ ଥିଲେ। ହଁ। ଯେ କାଣା ହେଇଛେ? କାଣା ହେଇଛେ? ସେହି ନଗରରେ ଏକ ସାଧୁ ଘର, ସେହି ନଗରରେ ଏକ ସାଧୁ ଘର। ସେହି ନଗରରେ ଏକ ସାଧୁ ଘର। ସେହି ନଗରରେ ଏକ ସାଧୁ ଘର। ସେ ରାଜା ତିଳଧ୍ୱଜଙ୍କର ନଗରରେ ଗୁଟେ ସାଧୁ ଘରଟେ ଥିଲା। ହଁ। ସାଧୁର ନାଁ କେନ୍ଟା? କେନ୍ଟା? ତନୟବନ୍ତ ନାମ ତାର, ତନୟବନ୍ତ ନାମ ତାର, ତନୟବନ୍ତ ନାମ ତାର, ତନୟବନ୍ତ ନାମ ତାର। ତନୟବନ୍ତ ନାମ ତାର, ତନୟବନ୍ତ ନାମ ତାର। ବିଷୟବସ୍ତୁ ବୋଲି କହିଛନ୍ ଗାଇବାର୍ ଲାଗି। ମହିଷାସୁର ଜନ୍ମ, ମହିଷାସୁର ମାରି ହେଇଛୁ ନାଇଁ କେଁ? ଦେ। ଇ ମୋର୍ ବୁହାନ୍ ମାନେ ଯେନ୍ ପୂଜା କରୁଥିଲେ, ଇନୁ କାଣା ଦୁର୍ଗା ପୂଜା କରୁଥିଲେ କାଁ ବୋ? ମହିଷାସୁର ମାରି ହେଇଛୁ। ଆବେ, ଏ ମୂର୍ଖ ଗାୟକ। ଇ ମୋର୍ ବୁହାନ୍ ମାନେ ଯେନ୍ ପୂଜା କରୁଛନ୍, ବେଶ। ଦୁର୍ଗା ପୂଜା କରୁଛନ୍ କେଁ? ବେଶ। ମହିଷାସୁରକେ ମାରୁଛେ। ରାଧା ଗୁରିଲା।